ܫܠܡܐ ܠܘܟܘܢ ܒܢܝ̈ ܐܘܡܬܢ ܡܘܚܒ̈ܐ، ܚܕܐ ܓܗܐ ܐܚܪܬܐ ܒܕܪܐ ܝܘܚ ܥܡܘܟܘܢ ܝܘܚ، ܩܕ ܐܕܝܘܡ ܚܕ report ܒܥܝܚ ܫܩܠܚ ܡܢ ܡܝܩܪܬܐ ܡܘܢܐ ܝܥܩܘܒ، ܩܕ ܝܠܗ ܓܘ ܚܕ team ܩܕ ܐܗܐ دستور ܩܕ ܓܘ ܓܪܒܝܐ ܦܝܫܐ ܠܗ ܟܬܝܒܐ، ܝܠܗ ܚܕ ܡܢ 20 ܗܕܡܬܐ ܕܐܗܐ team. ܘܒܐܕܝܐ ܒܥܝܚ ܒܣܣܐ ܝܘܚ ܫܠܡܐ ܕܪܝܐ ܥܠܘܟܘܢ ܒܢܝ̈ ܐܘܡܬܢ، ܘܐܙܠܚ ܐܢܐ ܒܘܩܪ̈ܐ ܒܩܪܚ ܠܗܘܢ ܡܢܗ. ܫܠܡܐ ܠܟܝ ܡܝܩܪܬܐ ܡܘܢܐ. ܪܒܐ ܒܫܝܢܐ ܪܒܝ. ܚܕ ܫܠܡܐ ܕܪܝܬܘܢ ܩܐ ܒܢܝ̈ ܐܘܡܬܢ، ܩܕ ܫܪܚ ܗܘܐ ܠܗܘܢ ܒܘܩܪ̈ܢ ܡܢܘܟܘܢ. ܫܠܡܐ ܠܟܠ ܒܢܝ̈ ܐܘܡܬܝ، ܫܠܡܐ ܠܟܠ ܚܙܝܢ̈ܐ ܕMBSAT، ܐܝܬܠܝ ܐܝܩܪܐ ܒܟܠܘܟܘܢ. ܡܝܩܪܬܐ ܡܘܢܐ، ܐܚܢܢ ܒܚܙܝܐ ܝܘܚ ܐܬܢ ܗܠ ܐܕܝܐ ܝܘܬ ܓܘ ܕܐܗܐ team ܩܕ دستور ܝܢܐ ܒܟܬܒܐ ܓܘ ܓܪܒܝܐ، ܐܝܬܢ ܡܢܕܝܢ̈ܐ ܚܕܬ̈ܐ ܩܕ ܩܘܘܡܐ ܝܢܐ ܘܐܝܬܢ ܚܕ، ܡܘܓܒ ܬܢܝ، ܦܘܠܚܢܐ ܛܒܐ ܒܐܬܝܐ ܡܢ ܕܐܗܐ ܫܘܠܐ ܩܐ ܐܘܡܬܐ ܕܝܢ. ܐܢ ܡܨܝܬܘܢ ܗܘܐ ܡܙܝܕܝܬܘܢ ܗܘܐ ܠܕܐܢܐ ܚܒܪ̈ܢܢ. ܗܠܒܬ ܫܒܬܐ ܕܥܒܝܪܐ ܐܚܢܝ ܫܘܪܐ ܠܢ ܒܘܬ ܚܕ فصل ܕܝܠܗ خاص ܒܘܬ ܙܕܩܐ ܕܝܢ، ܐܝܟ ܚܕ مكون قومي وديني ܓܘ ܕܐܘܐ ܐܩܠܝܡܐ. ܗܘ paper ܕܐܢܐ rights ܕܝܢ ܕܐܢܐ ܙܕܩ̈ܐ ܐܢܐ ܗܘܙܘܪܬܘܢ ܠܗ ܟܬܝܒܬܘܢ ܠܗ، ܩܡ ܩܕܡܚ ܠܗ ܩܐ لجنة. ܐܚܟܝ ܗܘ ܡܢܕܝ ܕܚܙܐ ܠܢ ܩܕ ܐܢܝ ܒܫܪܝܬܐ ܐܡܝܪܗ ܩܐܠܢ ܐܢܬ ܟܬܝܒܐ ܟܠ ܕܐܟܝ ܕܒܥܝܬ ܘܡܘܕܝ ܒܥܝܬܘܢ ܘܟܠ ܡܢܕܝ ܕܗܘܐ ܕܠܐ ܗܘܐ ܕܪܩܘܒܠ ܕܩܢܘܢ̈ܐ ܐܚܢܝ ܪܙܝܚ ܐܒܗ ܒܥܝܚ ܝܗܒܚܘܟܘܢ ܗܩܘܝܬ̈ܐ. ܐܘܐ ܡܢܕܝ ܐܚܢܝ ܪܒܐ ܚܕܐ ܠܢ ܐܒܗ ܘܪܒܐ ܒܢܐ ܠܢ ܐܠܗ ܗܝܒܝ ܩܕ ܐܘܐ دستور ܦܠܛ ܚܕ دستور ܪܒܐ ܨܦܝܝ ܘܒܬ ܗܘܐ ܕܘܙ ܓܘܗ ܡܥܢܝܐ ܕܚܝܘܬܐ ܡܘܕܠܐ، ܡܥܢܝܐ ܕمواطنة ܕܝܢܐ ܐܢܝ ܒܐܡܪܐ. ܐܚܟܝ ܡܢܕܝ ܪܒܐ ܣܩܕܝ ܒܝܗ إنه ܐܝܓܗ ܕܡܛܐ ܠܢ ܠܕܐܢ مواد، ܟܠ ܚܕ مادة، ܟܠ ܚܕ article ܕܝܗܘܐ ܝܗܒܠܝ ܚܕ ܙܕܩܐ ܕܝܠܗ ܩܐܠܝ ܪܒܐ ܐܢܢܩܝܐ ܓܘ ܕܐܝܐ ܫܘܦܐ، ܐܝܬ ܗܘܐ ܐܠܗ ܟܠܝܬܐ 1 ܣܥܬ، 2 ܣܥܬ̈ܐ، ܒܠܟܐ 5 ܣܥܬ̈ܐ، ܘܠܐ ܝܗܘܐ ܗܘܝܐ ܪܙܝ ܒܘܬ ܕܗܘ ܡܢܕܝ ܕܐܢܐ ܒܥܝܢܗ. ܘܐܢ ܝܗܒܐ ܠܝ ܚܕܐ ܗܩܘܬܐ، ܗܝ ܗܩܘܬܐ ܓܪܓ ܦܝܫܐ ܡܘܬܒܬܐ ܐܠܗ ܚܕ ܡܢܕܝ، ܚܕ قيد، ܚܕ ܬܘܪܩܠܐ، ܩܕ ܐܝܡܢ ܕܐܬܝܢ ܐܢܐ ܓܘ واقع ܒܥܝܢ ܛܒܩܢ ܠܗ ܐܝܐ مادة، ܚܙܝܢ ܩܕ ܠܐ ܡܨܝܐ ܩܕ ܛܒܩܢ ܠܗ. ܩܡܘ؟ ܣܒܒ ܐܝܬ ܐܘܐ قيد ܐܠܗ. ܝܥܢܝ، ܩܐ ܛܘܦܣܐ ܐܡܪܢܘܟ، ܐܝܓܗ ܕܐܡܪܝ ܠܢ ܬܗܘܝ ܠܘܟܘܢ حكم ذاتي، ܗܝ ܕܘܟܬܐ ܕܐܝܬ ܣܘܪܝܐ ܪܒܐ ܝܢ ܐܝ ܚܕ مكون ܐܚܪܢܐ ܪܒܐ، ܡܨܝ ܒܓܢܗ ܥܒܕܝ إدارة ܕܓܢܗ ܓܘ ܕܐܢ ܚܕ ܕܘܟܢ̈ܐ. ܐܝܐ ܩܐܠܝ ܨܦܝܝ ܝܠܗ. ܐܚܟܝ ܐܝܓܗ ܕܝܠܗ ܒܐܡܪܐ ܓܪܓ ܗܘܝܐ أكثرية سكانية ܡܢ ܕܗܘ مكون، ܝܥܢܝ majority ܦܝܫܐ ܡܢ ܟܪ̈ܣܛܝܢܐ. ܗܠܒܬ ܐܢܝ ܐܢܐ ܟܡܐ ܫܢ̈ܐ ܕܝܢܐ ܛܘܠܐ ܒܬ ܡܢܝܢܐ ܕܝܢ ܒܬ ܪܒܐ ܫܘܦܢ̈ܐ ܓܘ ܕܐܘܐ ܐܩܠܝܡܐ. ܟܡܐ ܫܢ̈ܐ ܕܝܢܐ ܫܚܠܘܦܐ ܡܢ هوية ܕܝܢ، ܕܡܬܘ̈ܬܢ، ܕܫܘܦܢ̈ܐ ܕܝܢܐ خاص ܒܬ ܡܠܬ ܕܝܝ. ܐܕܝܘܡ ܐܢܐ ܙܚܡܬ ܝܠܗ ܕܗܘܝܐ ܠܝ ܚܕ ܫܘܦܐ ܩܕ ܗܘܝܢ ܐܢܐ ܓܘܗ majority. ܐܕܝܘܡ ܐܘܐ ܝܠܗ ܚܕ ܚܠܡܐ، ܐܢܐ ܠܐ ܡܨܝܢ ܡܛܝܢ ܐܒܗ ܠܗܝܟ ܚܕ ܙܕܩܐ. ܩܡ ܗܕܟ ܐܘܐ ܡܢܕܝ ܦܝܫܠܗ ܚܕ نقطة ܩܕ ܐܚܢܝ ܠܐ ܝܘܚ ܪܙܝ ܐܒܗ ܓܘ ܕܐܘܐ دستور. ܗܪ ܗܕܟ ܐܝܓܗ ܛܠܒ ܠܢ ܩܕ ܗܘܝ ܠܢ ܐܚܢܝ، ܗܠܒܬ ܠܐ ܒܣ ܐܢܐ، ܐܢܐ ܘܝܙܝܕܝ̈ܐ ܘܬܘܪܟܡܢ ܘܫܪܟܐ ܐܚܪܢܐ، ܩܕ ܗܘܝ ܠܢ ܫܘܦܐ ܓܘ مجلس وزراء، ܝܥܢܝ ܕܗܘܝ ܠܝ ܚܕ وزير، ܝܢ ܚܕ وكيل وزير، ܝܢ ܚܕ نائب رئيس وزراء. ܠܐܟܐ ܚܙܐ ܠܢ ܬܘܪܩܠܐ ܪܒܐ، ܠܐܟܐ ܚܙܐ ܠܢ ܠܐ ܪܙܝܘܬܐ، ܠܐܟܐ ܡܢܕܝ ܪܒܐ ܡܦܫܡܢܐ. ܗܪ ܗܕܟ ܐܝܓܗ ܛܠܒ ܠܢ ܩܕ ܗܘܝ ܠܢ كوتا. ܐܚܢܝ ܐܢܐ ܟܡܐ ܫܢ̈ܐ ܐܝܬܢ كوتا، ܐܝܬܠܢ ܚܡܫܐ ܗܕܡ̈ܐ ܕܦܪܠܡܢ ܩܐ ܟܪ̈ܣܛܝܢܐ، ܚܡܫܐ ܩܐ ܬܘܪܟܡܢ، ܚܕ ܩܐ ܐܪܡܢܝܐ ܓܘ ܦܪܠܡܢ ܕܐܩܠܝܡܐ. ܐܢܝ ܡܘܕܝ ܝܢܐ ܒܥܝܐ؟ ܚܕ ܓܗܐ ܒܥܝܐ ܗܘܐ ܩܕ ܫܡܐ ܕكوتا ܠܐ ܡܕܟܪܝ ܗܘܐ ܓܘ دستور. ܐܚܟܝ ܐܢܐ ܐܡܝܪܝ ܐܢܐ ܠܐ ܝܠܗ معقول ܐܢܐ ܝܘܢ ܟܬܒܐ دستور، ܐܢܐ ܗܕܝܐ ܐܝܬܠܝ ܚܕܟܡܐ ܙܕܩ̈ܐ ܕܠܐ ܬܗܘܝ ܠܝ دستور. ܐܝܢܐ ܐܝܡܢ ܕܗܘܝ ܠܝ دستور، ܐܢܐ ܙܕܩ̈ܐ ܒܚܣܪܢ ܠܗܘܢ. ܗܡ ܐܢܐ ܩܡܘ ܟܬܒܐ ܗܘ دستور؟ ܚܘ ܠܐ ܟܬܒܢ ܒܘܫ ܨܦܝܝ ܩܐܠܝ. ܠܐܟܐ ܐܡܝܪܗ okay، ܐܚܢܝ ܒܟܬܒܚ كوتا، ܐܚܟܝ ܟܬܒܚ كوتا ܐܝܓܗ ܕܗܘܝܐ لازم. ܐܘܐ ܚܒܪܐ ܕܐܝܓܗ ܕܗܘܝܐ لازم، ܐܝܓܗ ܕܝܬ ܡܕܟܘܪܐ ܓܘ ܕܐܘܐ دستور، ܡܥܢܝܐ ܝܠܗ ܩܕ ܟܠ ܥܕܢܐ ܕܒܥܐ ܒܬ ܐܡܪܝ ܠܐ ܝܠܗ لازم، ܘܐܢܐ ܚܡܫܐ كرسي ܕܐܝܬܝ ܡܬܝ ܠܗܘܢ ܠܚܕ ܒܠܐ ܒܝܗܒܝ ܠܗܘܢ ܩܐ ܚܕ ܐܚܪܢܐ. ܩܡ ܗܕܟ ܐܢܐ ܟܡܐ ܝܘܡܢ̈ܐ ܓܘ ܕܐܝܐ لجنة، ܗܪ ܐܡܝܪܝ ܒܝܢܝ ܡܪܝܚܢܐ، ܗܪ ܐܡܝܪܝ ܒܥܒܕܢ ܐܚܪܢܐ، negotiations ܐܚܪܢܐ ܡܨܝܢ ܩܕ ܣܙܓܪܢ ܡܢܗ، ܐܚܟܝ ܝܘܢ ܚܙܝܐ ܩܕ ܐܢܐ ܠܐ ܡܛܝܐ ܠܟܠ ܫܘܦܐ ܡܢܗ ܕܣܘܙܓܪܐ. بالعكس، ܝܥܢܝ ܝܘܢ ܡܛܝܐ ܪܒܐ ܓܗ̈ܐ ܩܕ ܟܠ ܡܢܕܝ ܕܐܝܬ ܠܝ ܒܥܝ ܚܣܪܢ ܓܘ ܕܐܘܐ دستور. ܗܡ ܐܢܐ دستور ܩܡ ܗܘܝ ܠܝ. ܠܐܟܐ ܐܕܝܘܡ ܡܢ ܩܕܡܬܐ ܐܡܝܪܝ ܩܐܠܗ، ܐܡܝܪܝ نفس ܕܝܘܟܘܢ ܟܬܒܬܐ ܕدستور ܝܠܗ ܕܪܒܐ ܘܚܕܟܡܐ. ܐܢܐ ܥܒܕܬ ܡܢܝ تعامل ܠܐ ܐܝܟ ܚܕ مكون ܪܒܐ ܐܨܠܝܐ ܓܘ ܕܐܘܐ ܐܩܠܝܡܐ. ܐܢܐ ܥܒܕܬ تعامل ܡܢܝ ܐܝܟ ܚܕ ܡܢܝܢܐ ܪܒܐ ܒܨܘܪܐ، ܐܝܓܗ ܕܝܬ ܥܒܕܝ compare، ܥܒܕܝ مقارنة ܡܢ ܓܢܘܟ ܩܕ ܝܘܬ ܚܕ رقم ܪܒܐ ܓܘܪܐ. ܐܚܟܝ ܐܡܝܪܝ ܩܐܠܗ ܗܘܝܬܘܢ ܗܫܝܪ ܠܐ ܡܢܫܝܬܘܢ، ܐܢܐ ܡܢܝܢܝ ܦܝܫܠܗ ܙܥܘܪܐ ܡܢ ܣܒܒ ܕܐܢ ظلم ܕܝܬܘܢ ܐܚܟܝ ܥܒܝܕܘ، ܐܚܬܘܢ ܥܒܝܕܘ ܦܪܝܫܝ ܓܘ ܕܐܝܐ ܡܠܬ. ܘܐܘܐ دستور ܦܠܛܐ ܒܕܐܘܐ ܦܨܠܐ، ܐܝܐ ܡܥܢܝܐ ܝܠܗ ܩܕ ܐܢ ظلم ܐܘܦ قانونياً ܦܝܫܠܗ ܟܬܝܒܐ ܩܐ ܒܢܝ̈ ܡܠܬܝ، ܘܡܥܢܝܐ ܝܠܗ ܩܕ ܡܢܝܢܐ ܕܝܕܝ ܦܐܫ ܒܘܫ ܒܨܘܪܐ ܘܒܘܫ ܒܨܘܪܐ ܘܓܢܝܐ ܝܬܘܢ ܐܚܬܘܢ. ܦܩܡ ܗܕܟ ܐܢܐ ܐܘܐ دستور ܠܐ ܒܥܝܢܗ، ܘܐܢܐ ܦܠܛܢ ܡܢ ܕܐܝܐ لجنة. ܗܠ ܕܝܗ ܗܠܒܬ ܐܢܐ ܓܪܫܬܢ ܓܢܝ ܡܢ ܕܐܝܐ لجنة، ܘܐܢܐ ܠܐ ܝܘܢ ܪܙܝ ܒܕܗܘ ܡܢܕܝ ܕܗܠ ܕܝ ܡܛܝ ܐܠܗ، ܘܐܢ ܒܩܪܝ ܠܝ ܒܢܝ̈ ܡܠܬܝ ܡܘܕܝ ܥܒܝܕܬܐ ܩܐܠܢ، ܒܐܡܪܢ ܠܗܘܢ ܐܢܐ ܟܠܗ ܚܝܠܝ ܕܪܝܬܢ، ܐܚܟܝ مع الأسف ܠܐ ܡܛܝܬܐ ܠܕܗܘ ܡܢܕܝ ܕܒܥܝܢܗ. ܕܘܙ ܐܢܝ ܐܡܪܐ ܝܢܐ ܩܐܠܝ ܠܐ ܗܘܝܐ 10 ܓܘ 10 ܫܩܠܬ ܗܘ ܡܢܕܝ ܕܒܥܝܬ. ܐܘܦ ܐܢܐ ܝܕܥܢ ܪܒܐ ܨܦܝܝ مفاوضات ܝܠܗ إنه ܫܩܠܢ ܘܝܗܒܢ. ܐܚܟܝ ܠܐ ܝܠܗ ܡܥܢܝܐ ܐܢܐ ܫܩܠܢ ܚܕ ܡܢܕܝ ܪܒܐ ܙܥܘܪܐ ܡܢ ܕܗܘ ܡܢܕܝ ܕܝܢܐ ܡܘܬܒܐ ܩܐܠܝ. ܘمقابل ܕܗܘ ܡܢܕܝ ܐܘܐ دستور ܓܘ مبادئ أساسية ܕܝܗ ܕܘܠܗ ܡܕܟܘܪܐ ܐܩܠܝܡܐ ܐܝܬ ܠܗ ديمقراطية ܘܐܝܬ ܠܗ مواطنة ܘܐܝܬ ܠܗ تعايش سلمي ܘܐܢܐ مصطلحات ܪܒܐ ܫܦܝܪ̈ܐ ܝܢܐ، ܐܚܟܝ ܠܐ ܝܠܗ ܡܥܢܝܐ ܡܦܠܚܬ ܘܠܐ ܝܗܒܬ ܙܕܩ̈ܐ. ܗܠ ܠܝ ܙܕܩܝ، okay، ܒܩܒܠܢ ܦܝܫܝ ܐܢ مصطلحات. ܠܐ ܝܗܒܬ ܙܕܩܝ، ܐܘܦ ܐܢܝ ܓܪܓ ܦܝܫܝ ܡܫܝܐ. ܦܗܕܝܐ ܒܥܝܢ ܡܕܥܢ ܩܐ ܟܠܝܗܝ ܩܕ ܐܢܐ ܓܪܫܬܢ ܓܢܝ ܡܢ ܕܐܝܐ لجنة، ܗܠ ܕܗܝ ܥܕܢܐ ܩܕ ܝܗܒܝ ܠܝ ܚܕܟܡܐ ضمانات، ܩܕ ܠܒܝ ܥܒܕܝ ܠܗ ܪܗܬ، ܩܕ ܐܢܐ ܐܢ ܕܥܪܝ ܗܝ ܥܕܢܬܐ ܒܥܒܕܝ ܡܢܝ مناقشة بشكل متساوي، ܝܥܢܝ ܠܐ ܝܗܒܬ ܚܕ ܡܢܕܝ ܡܢܬܐ ܡܢܘܟ ܩܐܠܝ، ܠܐ، ܝܗܒܬ ܙܕܩ̈ܐ ܕܝܝ ܘܐܝܟ ܚܕ مكون أصيل ܗܠܝ ܗܠ ܕܝܘܟ. ܡܝܩܪܬܐ ܡܘܢܐ، ܕܘܙܘܬܐ ܠܐܟܐ ܐܢܐ ܒܫܡܥܐ ܝܘܢ ܩܕ ܐܢܐ ܡܢܕܝܢ̈ܐ ܒܫܡܥܐ ܝܘܢ ܡܢܘܟܘܢ، ܐܚܬܘܢ ܥܒܕܝܬܘܢ ܗܘ ܫܘܠܐ ܕܩܕ ܓܪܓ ܥܒܕܝܬܘܢ ܠܗ، ܘܐܚܢܢ ܐܝܟ ܐܘܡܬܐ ܒܣܢܕܐ ܝܘܚ ܐܢܐ ܬܚܡܢܝܬܘܟܘܢ. ܐܚܟܝ ܡܢ ܕܗܘ ܡܢܕܝ ܒܫܡܥܐ ܝܘܚ ܩܕ ܐܘܡܬܐ ܩܘܪܕܝܬܐ، ܩܕ ܓܢܗ ܝܗܘܐ ܓܘ ܕܐܗܐ ܟܠܚܡܐ ܕܩܕ ܐܚܢܢ ܝܘܚ ܐܕܝܘܡ، ܘܒܝܕܥܝܐ ܝܢܐ ܐܢ ܦܠܬܐ ܕܒܪܗܩܘܝܬ̈ܐ، ܟܡܐ ܓܪܓ ܐܚܢܢ ܚܦܛܚ ܘܫܪܫܝܚ ܫܩܠܬܐ ܕܙܕܩ̈ܢ، ܐܢܝ ܗܘܝܐ ܝܢܐ ܓܘ ܕܐܢܝ ܨܘܠ̈ܐ ܕܝܢ. ܐܕܝܐ ܡܛܝܐ ܝܢܐ ܚܕ ܕܘܟܬܐ ܩܕ ܒܥܝܐ ܝܢܐ ܩܐ ܓܢܝܗܝ ܚܕ دستور ܗܘܝ ܠܗܘܢ، ܘܠܐ ܒܝܕܥܐ ܕܐܟܝ ܡܢܫܘܝܐ ܝܢܐ ܩܕ ܕܐܟܝ ܪܘܝܫܐ ܒܪܘܝܫܐ ܐܘܡܬܐ ܐܬܘܪܝܬܐ ܗܘܝܬ ܠܗ ܡܢ ܕܐܢܝ ܦܠܫܐ، ܪܘܝܫܐ ܒܪܘܝܫܐ ܡܢ ܕܐܢܝ ܗܘܝܬ ܠܗ ܕܒܚܐ ܝܗܒܐ، ܘܫܡܢ̈ܐ ܐܝܬܢ ܘܐܝܬܢ ܒܬ ܩܒܘܪ̈ܘܬܐ ܕܩܕ ܐܕܝܘܡ ܡܙܒܘܛ ܝܢܐ ܩܕ ܐܢܝ ܣܗܕ̈ܐ ܕܩܕ ܦܝܫܐ ܝܢܐ ܚܝ̈ܐ ܫܩܝܠܐ، ܗܪ بحكم ܕܥܒܪ، ܐܕܝܐ ܠܐ ܝܢܐ ܒܐܬܝܐ ܗܘܝ ܒܘܫ ܕܝܡܘܩܪܛܝܐ ܘܒܘܫ ܠܒܐ ܝܩܕ ܩܐ ܕܐܢܝ ܐܘܡܘܬ̈ܐ ܕܩܕ ܐܕܝܘܡ ܐܢܝ ܕܐ ܣܢܝܩܐ ܕܗܝܪܬܐ ܝܢܐ. ܐܝܢܐ ܐܗܐ ܡܢܕܝ ܪܒܐ ܪܒܐ ܥܓܙܢܐ ܝܠܗ ܩܐ ܕܝܢ، ܘܐܢܐ ܡܢ ܓܒܐ ܕܓܢܝ ܐܚܟܝ ܐܗܐ message ܒܥܝܢ ܝܗܒܢ ܩܐ ܟܠ ܓܪܒܝܐ ܩܕ ܐܕܝܘܡ ܒܕܐܗܐ ܦܨܠܐ ܡܢܫܘܝܐ ܝܢܐ ܩܕ ܐܘܡܘܬ̈ܐ ܐܚܪ̈ܢܐ ܕܐ ܣܢܝܩܐ ܕܐܗܐ ܗܩܘܬܐ ܝܢܐ، ܒܥܝܢ ܡܕܟܪܢ ܠܗܘܢ ܩܕ ܚܕ ܥܕܢܐ ܒܬ ܐܬܝܐ ܩܕ ܐܚܢܢ ܕܐ دستور ܕܓܢܢ ܒܬ ܟܬܒܚ ܠܗ، ܘܗܝ ܥܕܢܬܐ ܪܒܐ ܪܒܐ ܟܬܪܐ ܓܘܪܐ ܒܬ ܒܪܐ ܒܝܠ ܕܝܢ ܘܒܝܠ ܫܒܒ̈ܐ ܕܩܕ ܬܡܐ ܒܬ ܗܘܝ. ܐܢܐ ܠܐ ܝܘܢ ܒܝܕܥܝܐ ܩܡܘ ܐܕܝܘܡ ܐܗܐ ܟܬܪܐ ܠܐ ܝܢܐ ܒܫܪܝܘ ܩܕ ܐܢܐ ܗܩܘܝܬ̈ܐ ܙܥܘܪ̈ܐ ܕܩܕ ܒܛܠܒܐ ܝܘܚ، ܒܝܕܥܝܐ ܝܘܢ ܗܝ ܡܢ 10 ܡܢ 10 ܠܐ ܡܨܚ ܫܩܠܚ ܠܗܘܢ. ܐܝܢܐ ܐܝ ܒܨܘܪܐ ܓܪܓ 8 ܡܢ 10 ܝܗܒܝ ܠܗܘܢ. ܐܢܐ ܗܩܘܝܬ̈ܐ ܕܩܕ ܐܚܢܢ ܕܘܙܘܬܐ ܠܐ ܝܘܚ ܒܛܠܒܐ ܪܒܐ ܗܩܘܝܬ̈ܐ، ܐܝܢܐ ܒܚܙܝܐ ܝܘܚ ܗܝܟ ܡܢܕܝ ܠܐ ܝܘܚ ܒܫܩܠܐ. ܡܝܩܪܬܐ ܡܘܢܐ، ܐܢܐ ܓܢܝ ܣܢܕܢܐ ܕܬܚܡܢܬܐ ܕܝܘܟܘܢ ܝܘܢ، ܘܒܬ ܟܠܢ ܒܪܚܨܐ ܕܝܘܟܘܢ، ܘܐܢܐ ܬܚܡܢܬܐ ܕܩܕ ܬܘܚܡܢܬܘܢ ܦܠܛܝܬܘܢ، ܗܠ ܐܢܝ ܫܘܚܠܦܐ ܡܝܬܝ ܠܬܚܡܢܝܬ̈ܐ، ܐܗܐ ܡܢܕܝ ܪܒܐ ܡܪܐ ܕܐܝܩܪܐ ܬܚܡܢܬܐ ܐܚܬܘܢ ܥܒܝܕܘܬܘܢ. ܗܘܝܬܘܢ ܒܣܝܡ̈ܐ. ܪܒܝ ܐܘܦ ܐܢܬ ܗܘܝܬ ܒܣܝܡܐ. ܗܠܒܬ ܐܕܝܘܡ ܐܢܐ ܡܘܕܟܪܐ ܠܝ ܩܐܠܗ، ܐܡܝܪܝ ܩܐܠܗ ܝܘܡܐ ܕܝܬܘܢ ܝܬܝܒܐ ܓܘ دستور ܕعراق ܓܘ ܒܓܕܕ، ܥܒܝܕܐ مناقشة ܕܐܘܐ دستور 2005. ܡܢܝܢܐ ܕܝܘܟܘܢ، نسبة ܕܝܘܟܘܢ ܝܗܘܐ 17 ܓܘ 100 ܡܢ شعب ܕعراق. ܝܥܢܝ ܐܚܬܘܢ ܝܬܘܢ minority ܓܘ عراق، ܝܬܘܢ 17%. ܐܝܢܐ ܐܢ ܙܕܩ̈ܐ ܕܝܬܘܢ ܛܠܝܒܗ ܘܕܝܬܘܢ ܫܩܝܠܗ ܓܘ ܕܐܘܐ دستور، ܐܝܢܐ ܐܝܬ majority. ܗܘ ܙܕܩܐ ܕܐܝܬ ܠܗ شيعة ܘسنة ܓܘ ܕܐܘܐ دستور ܐܝܬ ܠܗ ܩܘܪ̈ܕܝܐ. ܝܥܢܝ ܐܚܬܘܢ ܗܘ ܝܘܡܐ ܠܐ ܝܬܘܢ ܥܒܝܕܐ تعامل ܐܝܟ أقلية وأكثرية. ܐܝܢܐ ܡܢܝ ܩܡܘܕܝ ܝܬܘܢ ܥܒܕܐ تعامل ܠܕܐܘܐ أساس؟ ܠܐܟܐ ܗܠܒܬ ܐܝܬ ܗܘܐ ܪ̈ܥܝܢܐ ܦܪ̈ܝܫܐ، ܐܚܟܝ مع الأسف ܡܐܟ ܕܐܡܝܪܝ ܩܐܠܗ، ܣܗܡܐ ܙܘܕܐ ܡܢ ܕܐܢܐ ܪ̈ܥܝܢܐ ܫܩܝܠ ܠܝ ܡܢܗ ܪܝܚܐ ܕشوفينية، إنه ܐܚܢܝ ܩܘܪ̈ܕܝܐ ܝܘܚ ܝܗܒܐ ܕܒܚ̈ܐ، ܐܚܢܝ ܩܘܪ̈ܕܝܐ ܝܘܚ ܦܠܝܫܐ ܟܡܐ ܫܢ̈ܐ، ܡܕܟ ܝܘܚ ܡܛܝܐ ܠܕܐܢܝ ܙܕܩ̈ܐ. ܐܡܝܪܝ ܩܐܠܗ ܐܘܦ ܐܢܐ ܝܗܒܠܬܢ ܕܒܚ̈ܐ، ܐܚܟܝ ܐܢ ܝܠܗ ܡܢܝܢܘܟ ܪܒܐ، ܦܐ ܕܒܚܘܟ ܒܘܫ ܝܢܐ ܪܒܐ ܡܢܝ، ܐܝ ܠܐ ܝܢܐ مشكلة ܕܝܝ. ܐܢܐ ܓܘ ܕܐܘܐ ܐܬܪܐ ܝܘܢ أقلية، ܝܠܗ ܡܢܝܢܝ ܚܕܟܐ، ܗܐ. ܐܝܢܐ ܠܐ ܝܠܗ ܡܥܢܝܐ ܩܕ تشعيط ܕܝܕܝ، ܩܕ واقع ܕܝܕܝ، ܩܕ مستقبل ܕعتيد ܕܝܕܝ، ܟܠܗ ܫܝܦܬ ܠܗ ܣܒܒ ܡܢܝܢܝ ܝܠܗ ܒܨܘܪ. ܝܥܢܝ، مع الأسف، تفاهم ܪܒܐ ܙܚܡܬ ܝܠܗ، ܘܠܝܬ تقبل، ܠܝܬ إنه مساواة، ܐܒܕ ܠܐ ܝܢܐ ܗܘܝܐ ܪܙܝ ܐܒܗ، ܠܐ. ܐܝܬ ܐܢܝ ܘܐܝܬ ܐܚܢܝ ܙܥܘܪ̈ܐ، ܕܝܘܚ ܚܘܬ ܐܝܕܬܗ، ܗܪ ܦܝܫܚ ܚܘܬ ܐܝܕܗ، ܘܐܚܢܝ ܐܝ ܠܐ ܩܒܠܚ، ܗܕܟܐ دستور ܠܐ ܒܥܝܢ، ܗܪ ܡܪ ܠܐ ܗܘܐ ܒܘܫ ܨܦܝܝ. ܡܝܩܪܬܐ ܡܘܢܐ، ܐܚܢܢ، ܐܢܐ ܥܠ ܒܠܝ ܝܠܗ ܡܢ ܫܢܬܐ ܦܪܩܬܐ ܕܬܢܚ 60، 70، ܪܘܫܐ ܒܪܘܫܐ ܗܘܝܚ ܐܚܢܢ ܡܢ ܟܠ ܕܐܢܝ ܫܒܒܢ ܩܘܪ̈ܕܝܐ، ܗܘܝܚ ܦܠܫܐ ܡܢ ܚܘܟܡܐ. ܗܘܝܚ ܕܡܐ ܝܗܒܐ، ܕܐܟܝ ܕܐܡܪܬ ܝܬܘܢ ܐܕܝܐ ܚܕܟܡܐ ܒܨܘܪܐ، ܚܕܟܡܐ ܪܒܐ، ܐܝܢܐ ܗܘܝܐ ܝܘܚ ܬܡܐ، ܗܘܝܐ ܝܘܚ ܦܠܫܐ ܩܐ ܒܘܬ ܗܩܘܝܬ̈ܐ. ܐܕܝܘܡ ܠܐ ܝܠܗ ܚܫܚܬܐ ܐܗܐ ܫܘܠܐ ܕܩܕ ܥܒܕܘ ܝܢܐ، ܘܐܢ ܗܩܘܝܬ̈ܐ ܕܩܕ ܓܪܓ ܝܗܒܝ ܠܗܘܢ ܩܬܢ ܠܐ ܝܢܐ ܝܗܒܐ. ܠܐ ܡܨܢ ܐܢܐ ܐܕܝܐ ܬܢܢ ܟܡܐ ܦܫܡܐ ܝܘܢ ܩܕ ܕܥܬܝܕ ܕܓܪܒܝܐ ܠܐ ܝܘܢ ܒܚܫܒܐ ܪܒܐ ܒܪܢܬܐ ܗܘܝܐ ܐܢ ܒܥܝܐ ܝܢܐ ܟܠܝ ܥܠ ܕܐܢܝ ܬܚܡܢܝܬ̈ܐ. ܗܐ. ܪܒܝ، ܗܠܒܬ ܪܒܐ ܕܘܙ ܝܬ، ܝܥܢܝ ܕܥܬܝܕ ܕܝܕܗ ܐܢ ܬܚܡܢܝ ܐܒܗ ܨܦܝܝ، ܦܐ ܓܪܓ ܬܚܡܢܝ ܒܘܬ ܟܠܗ ܕܐܢܐ ܡܠܬ̈ܐ ܕܝܢܐ ܚܝܐ ܠܐܟܐ. ܓܪܓ ܟܠܗ ܐܢܐ ܡܠܬ̈ܐ ܥܒܕܝ ܠܗܘܢ ܪܙܝ. ܥܒܕܝ ܠܗܘܢ ܪܙܝ ܒܘܬ أسس قانونية دستورية. ܐܢܐ ܐܝܓܗ ܕܝܘܢ ܟܬܝܒܬܐ ܐܢܐ ܢܘܩܙ̈ܐ ܓܘ ܕܐܘܐ paper ܕܝܕܝ، ܐܢܐ ܠܐ ܝܘܢ ܛܠܝܒܬܐ ܡܢܗ ܚܕ ܡܢܕܝ ܩܕ ܠܐ ܝܠܗ ܗܘܝܐ ܓܘ ܟܘ ܐܬܪܐ، ܠܐ ܝܘܢ ܛܠܝܒܬܐ ܡܢܗ ܚܕ ܡܢܕܝ ܩܕ ܝܗܘܐ ܐܚܟܝ ܓܘ خيال ܕܝܕܝ. ܠܐ، ܐܢܐ ܝܘܢ ܚܕ ܒܪܢܫܐ ܪܒܐ واقعي. ܐܢܐ ܟܬܝܒܬܐ ܝܘܢ ܚܕ ܡܢܕܝ حسب ܕܐܢ صكوك دولية، international conventions ܕܝܢܐ ܦܠܝܛܐ ܒܘܬ human rights، ܒܘܬ minorities، ܐܢܐ ܗܘܝܬܢ استناد ܐܠܗ، بحيث ܐܝܓܗ ܕܝܘܢ ܗܡܙܘܡܐ ܚܕ ܗܡܙܡܬܐ ܐܡܪܐ ܝܘܢ ܛܠܒܐ ܝܢܐ ܐܘܐ ܙܕܩܐ، رأساً ܕܝܪܐ ܝܘܢ ܐܡܪܐ ܝܘܢ ܩܐܠܗ ܐܘܐ ܙܕܩܐ ܝܠܗ ܦܝܫܐ ܝܗܒܐ ܩܐܠܝ ܐܝܟ ܚܕ minority، ܡܢ ܓܘ فلان وثيقة ܕܝܠܗ ܦܠܝܛܬܐ ܫܢܬܐ ܕܐܚܟܝ ܡܢ UN، ܡܢ فلان ܕܘܟܬܐ، ܕܝܠܗ عراق ܘܩܥܬܐ ܐܠܗ، فإذن ملزم ܝܬ ܐܒܗ ܩܕ ܛܒܩܬ ܐܕܝܘܡ. ܐܢ ܠܐ ܛܒܩܐ ܠܘܟ ܡܥܢܝܐ ܝܠܗ ܐܢܬ، ܐܢܐ معاهدات، ܐܢܐ إعلانات دولية، ܟܠܗ ܠܐ ܝܬ ܥܒܕܐ اعتراف ܒܗ. ܐܚܟܝ ܓܘ ܕܐܝܐ ܗܠܫ ܐܝܬܢ ܚܕ مادة ܐܚܪܬܐ ܓܘ مبادئ أساسية، ܕܘܠܗ ܒܐܡܪܐ ܩܕ ܐܢܐ معاهدات واتفاقيات دولية ܟܠܗ ܝܢܐ ملزم ܩܐ كردستان. ܨܦܝܝ، ܐܢ ܝܢܐ ملزم ܩܐܠܗ، ܕܦܩܕ ܗܠ ܗܩܘܝܬ̈ܝ ܕܝܢܐ ܓܘ ܕܐܢܐ معاهدات دولية، ܐܢܐ ܗܡ ܠܐ ܝܘܢ ܛܠܝܒܬܐ ܗܝܟ ܡܢܕܝ ܙܘܕܐ. ܐܝܢܐ ܗܘ ܡܢܕܝ ܕܝܘܢ ܚܙܝܐ مع الأسف ܡܐܟ ܕܐܡܝܪܝ ܩܕ ܐܢܝ ܠܐ ܐܚܟܝ ܠܐ ܝܢܐ ܝܗܒܠܝ ܗܩܘܝܬ̈ܐ ܚܕܬ̈ܐ. ܠܐ، ܐܝܢܐ ܐܢ ܗܩܘܝܬ̈ܐ ܫܬܝ ܐܝܬܝ ܕܘܢܐ ܡܬܝܘ ܟܠܗ ܬܘܪܩܠܐ ܩܡܗ، ܝܢ ܒܥܝ ܫܝܦܝ ܠܗ ܠܐ ܥܒܕܝ ܠܗ ܒܣ. ܝܥܢܝ ܐܝܐ ܕكوتا، ܐܡܪܐ ܩܐܠܢ ܥܒܕܘܢ انتخابات ܒܓܢܘܟܘܢ، ܩܡܘ ܝܗܒܠܘܟܘܢ كوتا؟ ܠܐ ܐܚܬܘܢ ܒܘܫ ܡܢܢ ܝܕܥܝܬܘܢ ܩܡܘ ܝܗܒܠܢ كوتا. ܠܐ ܐܚܢܝ ܠܐ ܝܘܚ ܟܠܢ ܚܕ ܩܠܐ مع الأسف. ܩܠܐ ܠܐ ܝܠܗ ܐܚܟܝ ܚܫܐ ܩܐ ܚܕ ܓܒܐ، ܚܫܐ ܝܢܐ ܩܐ ܦܪ̈ܝܫܐ ܦܪ̈ܝܫܐ ܓܒ̈ܐ، ܩܐ ܦܪ̈ܝܫܐ ܦܪ̈ܝܫܐ نواب. ܚܫܐ ܝܢܐ ܐܘܦ ܩܠܘܟܘܢ ܐܝܟ أحزاب، ܐܝܟ ܓܒ̈ܐ ܓܘܪ̈ܐ ܕܝܬܘܢ ܥܒܝܪܐ ܓܘ ܕܐܝܐ ܛܒܠܬܐ ܕكوتا، ܕܝܬܘܢ ܫܩܠܐ ܡܢܢ ܬܪܝ ܟܘܪ̈ܣܝܐ ܘܬܠܬܐ ܟܘܪ̈ܣܝܐ، ܘܫܒܩܐ ܝܬܘܢ ܐܘܐ ܡܢܝܢܐ ܒܨܘܪܐ. ܦܒܪܝ ܡܢܝ ܐܢܐ ܒܐܘܪܚܐ ܕكوتا ܠܐ ܗܘܝܐ ܠܐ ܡܛܝܢ، ܠܐ ܡܛܝܢ ܟܘ ܫܘܦܐ، ܠܐ ܓܘ برلمان ܒܬ ܗܘܝ ܠܝ كرسي، ܘܠܐ ܓܘ مجلس وزراء، ܘܠܐ ܓܘ ܟܘ ܕܘܟܬܐ ܠܐ ܡܛܝܢ ܐܠܐ ܗܘܐ ܒكوتا. ܡܝܩܪܬܐ ܡܘܢܐ، ܐܚܢܢ ܡܢ ܒܬܪ ܕܡܢܘܟܘܢ ܐܝܬ ܗܘܐ ܠܢ ܐܗܐ ܗܡܙܡܬܐ ܥܠ ܕܐܗܐ ܦܪܣܬܐ ܐܘܡܬܢܝܬܐ، ܬܦܝܩ ܗܘܐ ܠܢ ܒܬܠܬܐ ܡܢ ܗܕܡ̈ܐ ܕܦܪܠܡܢ ܕܓܪܒܝܐ، ܕܐܟܝ ܒܝܕܥܝܐ ܝܬܘܢ، ܡܢ ܕܐܢܝ ܕܗܘܡܙܡ ܠܢ، ܬܦܝܩ ܠܢ ܡܢܝܗܝ ܒܐܘܪܚܐ ܕSkype، ܘܐܢܝ ܬܚܡܢܬܝܗܝ ܐܗܐ ܗܘܐ ܩܕ ܐܢ ܡܘܢܐ ܝܥܩܘܒ ܠܐ ܡܨܐ ܐܢܝ ܡܢܕܝܢ̈ܐ ܡܩܒܠܐ ܠܗܘܢ ܓܘ دستور، ܐܢܝ ܕܡܚܫܘܚܐ ܗܘܐ ܩܕ ܓܢܟܝ ܓܪܫܬܐ ܠܒܬܪܐ، ܩܕ ܡܕܥܝܐ ܕܐܢܬ ܠܐ ܝܘܬ ܣܙܓܘܪܐ ܒܕܐܗܐ دستور ܘܠܐ ܝܘܬ ܝܗܒܐ ܩܬܗ recognition. ܘܐܢܝ ܕܗܪ ܐܗܐ ܬܚܡܢܬܐ ܐܝܬ ܗܘܐ ܠܗܘܢ، ܒܚܫܒܐ ܝܬܘܢ ܟܠܘܟܘܢ ܐܗܐ ܬܚܡܢܬܐ ܡܘܕܝ ܝܠܗ ܣܙܓܘܪܐ ܝܬܘܢ ܒܚܫܒܢ ܒܝܗ؟ ܗܐ. ܗܠܒܬ ܪܒܝ ܐܢܐ ܣܒܒ ܐܢܝ ܝܗܘܐ ܦܪܝܫܐ ܫܡܝ ܩܕ ܗܘܝܢ ܓܘ ܕܐܝܐ لجنة، ܩܡ ܗܕܟ ܐܢܐ ܬܡܠ ܬܝܒܬܐ ܝܘܢ ܗܠ ܒܠܝܠܐ ܡܢ ܕܐܝܐ لجنة ܘܠܐ ܡܛܝܬܐ ܠܗܝܟ ܡܢܕܝ. ܗܪ ܗܘܡܙܡܚ ܠܐ ܝܢܐ ܗܘܝܐ ܪܙܝ ܒܘܬ ܗܝܟ ܡܢܕܝ ܕܝܘܢ ܐܢܐ ܛܠܝܒܬܐ. ومع هذا ܗܪ ܬܒ ܠܝ، ܗܪ ܟܘܡܠܐ ܠܝ ܓܡܥܬܐ ܡܢܗ، ܗܠ ܕܝܪܝ ܩܐ ܒܝܬܐ، ܕܝܪܝ ܒܝܬܐ، ܡܘܚܒܪܝ ܩܐ ܛܠܘܢܬܗ ܐܢܐ قوائم ܕܝܢ، ܐܡܝܪܝ ܩܐ ܛܠܘܢܬܗ، ܐܡܝܪܝ ܐܝܬ ܗܕܟܐ ܩܡ ܠܒܝ، ܙܕܩ̈ܐ ܕܝܝ ܟܠܗ ܦܝܫܐ ܝܢܐ ܫܘܚܠܦܐ، ܦܝܫܐ ܝܢܐ ܡܘܣܘܪܐ، ܦܝܫܐ ܝܢܐ ܡܫܝܐ، ܦܐ ܩܡ ܗܕܟ ܐܝܬ ܩܡ ܠܒܝ ܩܕ ܐܢܐ ܟܠܝܢ، ܩܕ ܐܢܐ ܐܡܪܢ، ܐܢܐ ܦܪܩ ܠܗ ܥܕܢܐ ܒܬ ܥܒܕܢ انسحاب ܡܢ ܕܐܝܐ لجنة. ܒܥܐ ܠܝ ܩܕ ܐܢܝ ܝܕܥܝ ܡܘܕܝ ܝܠܗ ܒܪܝܐ، ܘܒܥܐ ܠܝ ܩܕ ܐܢܝ ܝܕܥܝ ܐܢܐ ܒܥܝܢ ܓܪܫܢ ܓܢܝ، ܘقرار ܠܐ ܝܗܘܐ ܐܕܝ ܠܚܘܕܝ، ܠܐ، ܛܠܘܢܬܗ ܗܘܐ ܠܗ ܪܙܝ ܒܕܗܘ ܡܢܕܝ. ܩܡ ܗܕܟ ܐܕܝܘܡ ܪܒܐ ܒܚܕ ܚܝܠܐ ܓܘܪܐ ܚܫܝ ܓܘ لجنة، ܘܐܡܝܪܝ ܩܐܠܗ ܐܢܐ ܗܕܟܐ ܝܠܗ ܩܨܬ ܘܗܕܟܐ ܫܩܝܠܬܐ ܐܘܐ ܦܘܣܩܢܐ، ܘܐܚܪܢܐ ܚܙܚ ܐܢܝ ܡܘ ܒܥܒܕܝ. ܡܘܢܐ، ܗܘܝܬ ܪܒܐ ܒܣܝܡܬܐ ܩܐ ܕܐܗܐ report ܕܝܗܒܐ ܝܘܬ ܩܐ ܐܘܡܬܢ، ܕܐܟܝ ܕܘܙܘܬܐ ܐܘܡܬܐ ܕܝܢ ܚܫܝܚܬܐ ܝܠܗ، ܚܒܪ̈ܢܐ ܫܡܥ ܠܗܘܢ ܗܘ ܦܨܠܐ ܕܩܕ ܩܘܘܡܐ ܝܢܐ، ܐܢ ܐܦܢ ܠܐ ܝܠܗ ܚܕ ܚܘܒܪܐ ܕܩܕ ܡܚܕܝܢܬܐ ܗܘܝܐ، ܐܢ ܡܦܫܡܢܬܐ ܕܗܘܝܐ ܓܪܓ ܐܢܐ ܟܘܡܐ ܕܗܘܝ ܗܘ ܡܢܕܝ ܕܬܪܘܨܐ ܡܕܥܚ ܠܗ ܩܐ ܒܢܝ̈ ܐܘܡܬܢ. ܘܗܘܝܬ ܒܣܝܡܬܐ ܐܢܬ ܩܕ ܐܗܐ ܐܕܝܘܡ ܡܘܬܝܐ ܠܟܝ ܥܠ ܦܪܣܬܐ ܐܘܡܬܢܝܬܐ ܩܕ ܟܠܢ ܝܕܥܚ ܐܘܡܬܢ ܐܕܝܘܡ ܐܝܟܐ ܟܠܝܬܐ ܝܠܗ. ܘܒܚܝܠܐ ܕܡܪܝܐ ܐܚܢܢ ܓܢܢ ܐܝܟ ܚܕܐ ܐܘܡܬܐ ܒܬ ܝܕܥܚ ܡܘܕܝ ܓܘܪܐ دستور ܒܬ ܦܝܫܐ ܟܬܝܒܬܐ ܩܐ ܐܘܡܬܐ ܕܓܢܢ. ܗܐ. ܪܒܝ، ܗܠܒܬ ܐܢܐ ܪܒܐ ܝܘܢ ܣܢܝܩܬܐ ܩܕ ܝܗܒܢ ܐܗܐ report ܩܐܠܘܟܘܢ. ܣܢܝܩܬܐ ܝܘܢ ܩܐ ܡܘܕܝ؟ ܠܐ ܐܚܟܝ ܩܕ ܡܡܛܝܢ ܐܘܐ ܚܒܪܐ، ܠܐ، ܒܣ ܩܕ ܟܠ ܚܕ ܐܢܫܐ ܡܫܘܦ ܓܢܗ ܡܘܕܝ ܝܠܗ، ܡܘܕܝ ܡܨܝܬܐ ܐܝܬ ܓܘ ܐܝܕܗ ܩܕ ܦܠܚ ܠܕܐܘܐ ܡܢܕܝ. ܩܕ ܟܠ ܚܕ ܐܢܫܐ ܒܢܝ̈ ܡܠܬܝ ܓܘ ܟܠ ܐܬܪܐ ܕܝܠܗ ܝܕܥ ܩܕ ܐܢܐ ܠܐ ܝܘܢ ܚܝܐ ܚܕ ܚܝܘܬܐ ܕܦܝܫܐ ܡܨܘܪܬܐ من قبل ܕܐܢܝ ܕܝܢܐ ܓܘ ܫܘܠܛܢܐ ܓܘ ܐܩܠܝܡܐ، ܝܢ من قبل ܚܕܟܡܐ ܡܢ ܒܢܝ̈ ܡܠܬܝ ܒܓܢܗ، ܕܐܝܬ ܫܘܦܢ̈ܐ، مناصب، ܕܐܙܠܝ ܓܘ ܐܬܪ̈ܘܬܐ ܐܡܪܝ ܐܚܢܢ ܝܘܚ ܗܕܟܐ ܚܝܐ ܒܨܦܝܝ ܘܐܝܬܠܢ ܗܕܟܐ ܘܗܕܟܐ. ܠܐ، ܠܐ ܝܠܗ ܗܕܟ. ܐܚܢܝ ܐܝܬܠܢ ܪܒܐ ܓܕܫ̈ܐ، ܘܐܢ ܐܣܩܘܬ̈ܐ ܕܐܝܬܠܢ ܐܕܝܘܡ ܚܕ ܒܚܕ ܡܘܕܟܪܬܐ ܝܢܐ ܩܡ أعضاء ܕلجنة ܘܠܒܝ ܩܡ ܥܒܕܢ ܪܗܬ، ܘܐܝܩܪܐ ܝܗܘܐ ܩܐܠܝ ܩܕ ܟܠܝ ܠܗ ܚܕ ܡܢ ܕܐܢܝ ܗܕܡ̈ܐ ܕܓܘ لجنة ܐܡܝܪܗ ܩܐܠܝ ܗܡܢ ܐܠܝ ܒܬܪ ܕܐܢܝ ܗܡܙܡܝܬ̈ܐ ܕܫܡܝܥ ܠܝ ܡܢܟܝ، ܐܡܪܐ ܝܘܢ ܩܐܠܟܝ ܢܚܦܢ ܒܓܢܝ ܕܝܘܢ ܩܘܪܕܝܐ. ܐܘܐ ܡܢܕܝ ܩܐܠܝ ܝܗܘܐ ܡܠܝܢܐ. ܟܠܗ ܪܫܗ ܩܕ ܐܢܐ ܠܐ ܝܘܢ ܪܗܬ ܓܘ ܕܐܘܐ ܐܩܠܝܡܐ، ܩܕ ܐܢܐ ܙܕܩ̈ܐ ܕܝܝ ܠܐ ܝܢܐ ܦܝܫܐ ܝܗܒܐ ܐܝܟ ܕܓܪܓ ܝܗܒܝ، ܩܕ ܐܢܐ ܒܘܬ ܫܡܐ ܐܝܬ ܠܝ ܪܒܐ ܡܢܕܝܢ̈ܐ، ܗܐ، ܐܚܟܝ ܒܘܬ واقع ܠܝܬ ܠܝ ܐܢܐ ܡܢܕܝܢ̈ܐ. ܐܢܐ ܝܢܐ مجرد ܚܕܟܡܐ شعارات ܦܝܫܐ ܝܢܐ ܡܘܦܠܚܐ ܩܕ ܫܟܠܐ ܕܐܘܐ ܐܩܠܝܡܐ ܓܘ ܕܘܢܝܐ، ܓܘ ܝܘܪܘܦ، ܓܘ ܐܡܪܝܟܐ، ܗܘܐ ܪܒܐ ܣܘܕܢܐ. ܐܚܟܝ ܐܝܓܗ ܕܐܬܬ الواقع ܬܒܩܪ ܬܚܙܝ ܠܐ ܝܠܗ ܗܕܟ. ܐܢܐ ܐܝܬ ܠܝ ܪܒܐ ܪܒܐ إشكاليات. ܐܘܦ ܐܕܝܘܡ ܐܝܓܗ ܕܒܩܪܬ ܠܗܘܢ، مجلس كابينة ܕمجلس وزراء، ܡܐ ܐܝܬ ܓܘܗ؟ ܒܐܡܪ ܠܘܟ ܐܝܬ ܠܝ ܚܕ وزير ܟܪܣܛܝܢܐ. ܐܝܢܐ ܐܝܐ ܚܕ ܫܢܬܐ ܕܘܙ ܗܝ ܟܘܪܣܝ ܣܦܝܩܬܐ ܝܠܗ، ܘܚܕ ܐܣܠܡܝܐ ܡܪܚܘܫܐ ܝܠܗ ܗܝ ܚܕ وزارة. ܩܡܘ ܠܐ ܡܬܬ ܚܕ وزير ܐܚܪܢܐ ܒܫܘܦܗ؟ ܐܘܦ ܐܕܝܘܡ مفوضية انتخابات ܩܕ حسب ܕقانون ܓܪܓ ܚܕ ܟܪܣܛܝܢܐ ܗܘܐ ܓܘܗ، ܗܘ ܟܪܣܛܝܢܐ ܦܝܫܠܗ ܓܘܒܝܐ ܡܢ ܝܟܝܬܝ ܩܡ ܡܬܝ ܠܗ ܬܡܐ. ܗܘ ܠܐ ܡܬܠ ܠܝ ܐܢܐ. ܘܛܠܒܢ ܗܪ ܡܚܫ ܩܕ ܐܝܐ ܩܨܬ ܠܐ ܦܝܫܐ ܫܬܝܩܬܐ. ܐܚܢܝ ܗܕܡ̈ܐ ܕܦܪܠܡܢ ܕܝܕܢ ܛܠܝܒܗ، ܗܐ، ܩܕ ܗܘ ܣܘܪܝܐ، ܗܘ ܟܪܣܛܝܢܐ، ܐܚܢܝ ܓܒܚ ܠܗ، ܘܩܡ ܝܗܒܝ ܠܗ ܩܘܠܐ ܩܕ ܐܚܢܝ ܓܒܚ ܠܗ، ܐܝܢܐ ܗܝ ܩܨܬ ܦܝܫܠܗ ܫܬܝܩܬܐ ܘܓܘܝܓܐ أمور ܘܐܘܦ ܚܕ ܠܐ ܒܩܪ ܐܠܗ ܐܠܐ ܐܢ ܐܚܢܝ ܒܩܪܚ. ܠܐܟܐ ܓܪܓ ܐܚܢܝ ܒܩܪܚ ܠܙܕܩܢ ܚܕ ܚܕ. ܡܝܩܪܬܐ ܡܘܢܐ، ܝܘܬ ܪܒܐ ܚܫܚܬܐ، ܘܐܢܝ ܬܚܡܢܝܬܟܝ ܝܢܐ ܪܒܐ ܪܒܐ ܕܘܙܘܬܐ ܐܘܡܬܐ ܒܣܢܕܐ ܝܠܗ، ܘܗܘܝܬ ܒܣܝܡܬܐ ܩܐ ܕܗܘ ܫܘܠܐ ܕܩܕ ܓܘܪܒ ܠܟܝ ܥܒܕܬ، ܘܒܚܝܠܐ ܕܡܪܝܐ ܡܢܬܝܢܬܐ ܗܘܝܬ ܓܘ ܕܥܬܝܕ، ܩܕ ܐܢܝ ܐܚܪܢܐ ܐܗܐ ܫܘܚܠܦܐ ܐܡܨܝ ܡܝܬܝ ܠܗ ܓܘ ܕܐܢܝ دستور، ܘܗܘ ܡܢܕܝ ܗܘܐ ܩܕ ܐܢܬ ܒܛܠܒܐ ܝܘܬ، ܘܗܘܝܬ ܪܒܐ ܒܣܝܡܬܐ، ܝܘܬ ܪܒܐ ܡܝܩܪܬܐ ܩܡ ܥܝܢܐ ܕܟܠܢ، ܘܫܘܠܢ̈ܐ ܕܩܕ ܥܒܕܬ ܗܘܐ ܝܗܘܐ ܪܒܐ ܪܒܐ ܓܢܒܪܐ. ܗܘܝܬ ܪܒܐ ܒܣܝܡܬܐ ܘܓܘ ܬܫܥܝܬܐ ܒܬ ܦܝܫܐ ܟܬܝܒܬܐ ܩܕ ܚܕ ܡܢ ܚܡܬ̈ܐ ܕܝܢ ܟܠܝ ܠܗ ܩܐ ܙܕܩܐ ܕܐܗܐ ܐܘܡܬܐ، ܐܝܢܐ ܐܢܝ ܝܗܘܐ ܩܕ ܠܐ ܝܗܒܐ ܠܗܘܢ. ܩܐ ܒܘܬ ܕܐܝܐ ܬܫܥܝܬܐ ܚܪܬܐ ܒܬ ܦܝܫܐ ܘܕܥܬܝܕ، ܠܐ ܡܪܢ ܗܠܐ ܐܝܬܠܢ ܗܝܒܝ ܩܕ ܚܘܟܡܐ ܕܓܪܒܝܐ ܚܕܟܐ ܪܥܫܝ ܥܠ ܓܢܗ، ܘܚܩܘܝܬ̈ܐ ܕܐܢܝ minorities ܚܕܟܐ ܒܘܫ ܡܛܝ ܥܠܗ. ܗܘܝܬ ܪܒܐ ܒܣܝܡܬܐ ܡܘܢܐ، ܗܘܝܬ ܪܒܐ ܒܣܝܡܬܐ. ܗܘܝܬ ܪܒܐ ܒܣܝܡܐ ܪܒܝ، ܗܠܒܬ ܐܢܐ ܚܘܠܝܬܐ ܝܠܗ ܐܠܝ، ܘܐܢܐ ܗܠ ܗܕܝܐ ܐܢܐ ܓܪܫܬܢ ܓܢܝ، ܗܐ ܐܚܟܝ ܐܢܐ ܗܪ ܐܝܬ اتصالات ܐܒܝ، ܐܢܐ ܟܠ ܥܕܢܐ ܕܪܫܝ ܩܕ ܐܢܝ ܝܗܒܠܝ ܝܢܐ ضمانات ܘܒܬ ܥܒܕܝ ܡܢܝ نقاش ܒܕܗܝ ܦܨܠܐ ܕܐܢܐ ܒܥܝܢ ܩܕ ܡܨܝܢ ܥܒܕܢ ܚܕ ܡܢܕܝ، ܐܢܐ ܗܪ ܦܠܚܢ ܘܒܚܝܠܐ ܕܐܠܗܐ ܡܨܝܢ ܥܒܕܢ ܚܕ ܡܢܕܝ ܩܕ ܗܘܐ ܡܪܕܝܢܐ ܩܐ ܟܠܗ ܡܠܬܝ، ܣܒܒ ܐܝܐ ܡܠܬ ܚܩܘܬܐ ܝܠܗ ܩܕ ܡܛܝܐ ܠܕܐܢܐ ܙܕܩ̈ܐ. ܐܝܐ ܠܐ ܝܠܗ ܡܢܬܐ ܡܢ ܐܘܦ ܚܕ ܕܪܝ ܠܗ ܒܪܝܫܢ، ܒܚܝܠܐ ܕܐܠܗܐ ܡܛܚ ܐܠܗ. ܐܚܟܝ ܪܒܝ ܐܝܬ ܗܘܐ ܠܝ ܚܕ ܢܘܩܙܐ ܠܐ ܝܕܥܢ ܡܨܝܢ ܦܬܚܢ ܚܕ. ܦܩܕܘܢ، ܦܩܕܘܢ. ܪܒܝ، ܩܡ ܚܕܟܡܐ ܝܘܡܢ̈ܐ ܐܝܬ ܗܘܐ ܠܘܟܘܢ ܐܝ MB-SAT ܚܕ ܬܦܩܬܐ ܡܢ ܗܕܡ̈ܐ ܕܦܪܠܡܢ ܕܝܢ، ܘܗܘܐ ܠܗ ܚܕ ܕܘܪܫܐ، ܘܗܘܐ ܠܗܘܢ ܚܕܟܡܐ ܚܒܪ̈ܢܐ ܩܕ ܩܝܬܐ ܝܗܘܐ ܐܒܝ ܐܝܟ ܚܕ ܦܪܨܘܦܐ. ܩܡ ܗܕܟ ܒܥܝܢ ܐܚܟܝ ܐܢܐ ܩܕ ܝܕܥ ܒܢܝ̈ ܡܠܬܝ ܕܘܙܘܬܐ ܫܪܪܐ ܐܝܟܐ ܝܠܗ ܘܡܦܫܠܬܐ ܕܚܒܪ̈ܢܐ ܐܝܟܐ ܝܢܐ. ܣܒܒ ܐܢܐ ܠܐ ܩܒܠܢ ܠܓܢܝ ܠܐ ܗܡܙܡܢ ܠܐܘܦ ܚܕ ܦܫܝܠܐ ܘܠܐ ܐܘܦ ܚܕ ܗܡܙܡ ܐܠܝ ܦܫܝܠܐ. ܓܪܓ ܗܘܚ ܕܘܙ ܡܘܕܠܐ ܘܡܢ ܒܢܝ̈ ܡܠܬܢ. ܐܢ ܝܗܒܬ ܠܝ ܦܣܣܐ. ܦܩܕ ܡܘܢܐ. ܗܠܒܬ ܪܒܝ، ܓܗܐ ܩܕܡܝܬܐ ܐܢܐ ܐܝܬ ܚܕ ܡܢܕܝ ܓܘ ܚܝܠܝ ܗܡܫܐ ܐܡܝܪܬܢ ܘܐܝܓܗ ܕܥܒܕܚ ܒܣ ܕܐܢܐ ܓܒ̈ܐ ܕܝܢ ܗܡܫܐ ܐܡܪܢ ܩܕ ܐܚܢܝ ܓܪܓ ܒܝܢܬ ܕܥܘܕܠܐ ܗܘܚ ܚܘܝܕܐ. ܩܡܘ؟ ܩܕ ܗܘ ܚܝܠܐ ܕܐܝܬܠܢ ܠܐ ܡܦܠܚܚ ܠܗ ܡܘܕܠܐ، ܡܦܠܚܚ ܠܗ ܡܢ ܕܗܘ ܕܝܠܗ ܠܐ ܡܢܢ، ܕܗܘ ܕܝܠܗ ܕܪܩܘܒܠܢ، ܕܗܘ ܕܝܠܗ مختلف ܡܢܢ ܓܘ ܕܝܢܐ ܝܢ ܓܘ قومية. ܐܝܢܐ مشكلة حقيقية ܝܠܗ ܡܢ ܕܐܘܢ، ܠܐ ܡܢ ܒܢܝ̈ ܡܠܬܝ. ܟܡܐ ܕܗܘܚ مختلفين ܐܝܢܐ بالنهاية مصير ܕܝܕܢ ܘمصلحة ܕܝܢ ܝܠܗ ܚܕ. ܐܚܟܝ ܐܝܓܗ ܕܝܠܗ ܦܠܛܐ ܡܝܩܪܐ ܓܘܢܝ ܓܘ ܐܝ MB-SAT ܘܐܡܪܐ ܡܘܢܐ ܝܠܗ أبناء النهرين، ܐܢܐ ܒܐܡܪܢ ܩܐܠܗ: ܝܐ ܓܘܢܝ، ܐܢܐ ܐܢ ܝܢ أبناء النهرين، ܐܢܬ ܙܘܥܐ ܕܝܡܘܩܪܛܝܐ ܐܬܘܪܝܐ ܠܐ ܩܒܠܬ ܐܒܝ، ܘܠܐ ܡܘܬܒܐ ܥܡܝܐ ܒܩܒܠ ܠܗ ܐܒܝ. ܐܚܬܘܢ ܟܠܘܟܘܢ ܝܕܥܝܬܘܢ ܩܕ ܐܢܐ ܠܐ ܝܘܢ ܡܢ ܟܘ ܓܒܐ، ܡܕܐ ܩܒܠ ܠܘܟܘܢ ܐܒܝ. ܠܐܟܐ ܠܐ ܗܘܝܐ ܥܒܕܬ اتهام ܚܕ ܕܢܐ بأنه ܝܠܗ ܚܕ ܡܢܕܝ ܟܕ ܐܘܢ ܠܐ ܝܠܗ. ܘܗܘ ܕܐܡܪ ܡܘܢܐ ܝܠܗ ܡܢ فلان ܓܒܐ، ܡܝܬܐ ܚܕ document، ܐܢܐ أتحدى ܚܕ ܕܢܐ ܡܝܬܐ ܚܕ ورقة ܐܡܪ ܡܘܢܐ ܝܠܗ ܓܘ ܓܒܐ. ܐܢܐ ܠܐܟܐ ܐܚܟܝ ܒܥܝܢ ܡܕܥܢ ܚܕ ܡܢܕܝ ܩܕ ܥܒܪܬܐ ܓܘ ܓܒܐ ܠܐ ܝܠܗ ܚܕ ܡܢܕܝ ܥܝܒܐ، بالعكس، ܝܠܗ ܚܕ ܡܢܕܝ ܪܒܐ ܡܝܘܩܪܐ. ܐܚܟܝ ܐܢܐ ܠܝܬ ܠܝ ܚܘܒܐ ܕܥܒܪܐ ܓܘ ܓܒܐ، ܣܒܒ ܐܢܐ ܓܒ̈ܐ ܝܢܐ ܦܪ̈ܝܫܐ ܦܪ̈ܝܫܐ. ܗܡ ܡܢ ܐܢ ܗܘܐ ܗܘܐ ܠܢ ܐܚܟܝ ܚܕ ܓܒܐ ܓܘ ܐܘܡܬܢ، ܐܢܐ ܒܛܘܪܢ ܓܘܗ ܘܪܒܐ ܒܐܝܩܪܐ. ܐܚܟܝ ܐܝܡܢ ܕܝܢ ܚܙܝܐ ܐܚܟܝ ܓܒ̈ܐ، ܠܝܬ ܠܝ ܗܝܡܢܘܬܐ ܒܬ ܥܒܪܬܐ ܓܘ ܓܒ̈ܐ. ܐܝܐ ܡܪܝܐ ܕܝܠܗ ܡܝܘܩܪܐ ܓܘܢܝ ܒܐܘܪܚܐ ܕܐܝ MB-SAT. ܐܡܝܪ ܠܗ ܡܘܢܐ ܒܟܝܠܗ ܓܘ media. ܡܘܢܐ ܠܐ ܝܠܗ ܒܟܝܬܐ ܓܘ media ܩܐ ܓܢܗ، ܡܘܢܐ ܒܟܝܬܐ ܝܠܗ ܓܘ media ܣܒܒ ܝܥܢܝ مشكلة ܕܐܘܡܬܝ، ܟܕ ܝܠܗ ܟܣܠܝ رقم ܚܕ ܓܘ ܚܝܘܬܝ، ܚܙܝܐ ܝܢܐ ܩܕ ܝܗܘܐ ܓܘ خطر، ܝܗܘܐ ܓܘ ܥܒܪܐ ܓܘ ܚܕܟܡܐ مراحل ܪܒܐ زحمة. ܡܕܐܟ ܐܢܐ ܒܟܝܬܢ ܓܘ إعلام، ܡܐܟ ܕܝܠܗ ܐܡܝܪܐ ܡܝܘܩܪܐ ܓܘܢܝ، ܐܝܓܗ ܕܥܒܝܕ ܠܗ ܡܢܝ لقاء ܡܝܘܩܪܐ ܕܝܒܝܕ ܐܠܒܙܝ. ܡܕܐܟ ܛܠܝܒ ܠܝ ܡܢ ܓܒܐ ܕܝܢ ܩܕ ܐܬܝ ܘܥܒܕܝ ورقة ܘܝܗܒܝ ܠܝ مقترحات ܕܝܗ. ܘܗܠ ܕܠܐ ܐܢܐ ܗܘܡܙܡ ܠܝ ܓܘ ܐܝ MB-SAT ܩܡ ܟܠܗ ܕܘܢܝܐ، ܐܝܓܗ ܓܒܐ ܕܝܢ ܛܠܝܒ ܠܗܘܢ ܩܕ ܬܦܩܝ ܒܝܝ. ܦܐ ܐܢܐ ܐܘܦ ܐܢ ܠܐ ܗܘܝܢ ܗܡܙܡܬܐ ܗܠ ܗܕܝܐ ܗܝ ܬܦܩܬܐ ܠܐ ܗܘܝ ܕܡܢܝ، ܡܪܝܐ ܝܕܥ ܪܒܝ ܓܘܢܝ ܪܒܐ ܨܦܝܝ. ܚܕ ܡܢܕܝ ܒܥܝܢ ܝܕܥܝ ܠܗ ܟܠ ܒܢܝ̈ ܡܠܬܝ ܪܒܝ ܢܝܢܘܣ، ܩܕ ܐܢܐ ܝܘܢ ܦܠܚܐ ܓܘ ܕܐܘܐ ܫܘܠܐ، ܐܢܐ ܠܝܬ ܠܝ ܗܝܟ ܡܢܕܝ ܙܕܢ ܐܠܗ، ܣܒܒ ܐܢܐ ܠܐ ܝܘܢ ܡܐܟ ܡܝܩܪܐ ܓܘܢܝ ܫܩܠܐ ܡܠܝܘܢ̈ܐ ܘܫܩܠܬܐ استحقاقات ܕܙܘܙ̈ܐ، ܘܐܢܐ ܠܐ ܝܘܢ ܣܦܘܪܐ ܠحساب ܕܐܘܦ ܚܕ. ܐܢܐ ܒܚܫܐ ܝܘܢ ܬܡܐ ܦܠܚܐ ܕܠܐ ܗܝܟ ܡܢܕܝ، ܘܐܝܬ ܠܝ ܐܝܩܪܐ ܒܕܗܘ ܫܘܠܐ ܕܝܘܢ ܦܠܚܐ، ܘܐܢܐ ܫܒܝܩܬܐ ܝܘܢ كلية ܒܝܬ ܨܘܒܐ، university ܕܝܝ، ܘܟܠ ܫܘܠܢ̈ܝ ܬܡܐ ܫܒܝܩܬܐ ܝܢܐ ܒܣ ܩܐ ܚܛܪ ܕܐܘܐ ܫܘܠܐ. ܦܐ ܩܡ ܗܕܟ ܐܢܐ ܠܝܬ ܠܝ ܗܝܟ ܡܢܕܝ ܙܕܢ ܐܠܗ. ܐܢܐ ܐܚܟܝ ܒܙܕܢ ܩܕ ܐܢ ܚܕ ܝܘܡܐ ܥܒܕ ܠܝ ܚܕ ܫܘܠܐ ܕܠܐ ܡܪܕܝܢ ܒܢܝ̈ ܡܠܬܝ، ܐܚܟܝ ضمير ܕܝܝ ܗܘ ܡܡܪܝ ܠܝ. ܗܝܟ ܡܢܕܝ ܐܚܪܢܐ ܠܝܬ ܠܝ ܙܕܢ ܐܠܗ. ܗܪ ܗܕܟ ܪܒܝ ܐܝܓܗ ܕܝܠܗ ܒܐܡܪܐ، ܡܘܢܐ ܓܪܓ ܠܐ ܗܘܝܐ ܗܘܐ ܚܫܬܐ ܓܘ media. ܒܚܫܒܢ ܐܢܐ ܠܐ ܦܠܚܢ ܟܣ ܐܘܦ ܚܕ. ܐܢܐ ܝܘܢ ܚܕ ܐܢܫܐ ܚܐܪܐ، ܐܝܬ ܠܝ ܚܕ ܪܥܝܢܐ، ܘܐܢܐ ܠܐ ܦܠܚܢ ܒܬܪ ܦܪܕܐ. ܐܢܐ ܐܝܬ ܠܝ ܗܕܝܐ ܚܕ ܫܘܠܐ ܗܘ ܕܝܠܗ دستور. ܒܥܝܢ ܟܠ ܒܢܝ̈ ܡܠܬܝ ܐܝܟܐ ܕܝܢܐ، ܐܝܬ ܠܗܘܢ ܗܩܘܬܐ ܕܝܕܥܝ ܐܘܐ دستور ܕܐܟܝ ܝܠܗ ܓܘܓܐ، ܐܝܬ ܠܗܘܢ ܗܩܘܬܐ ܕܝܕܥܝ ܩܘܪܕܝܐ ܕܐܟܝ ܝܠܗ ܥܒܕܐ تعامل ܡܢܝ، ܐܝܬ ܠܗܘܢ ܗܩܘܬܐ ܕܝܕܥܝ أحزاب ܕܝܝ ܟܡܐ ܝܢܐ ܗܝܘܪܝ، أعضاء برلمان ܟܡܐ ܝܢܐ ܗܝܘܪܝ. ܟܠ ܐܢܐ ܓܪܓ ܗܘܐ ܦܪܝܣܐ ܩܡ ܟܠܗ ܕܘܢܝܐ. ܐܕܝܘܡ ܠܐ ܝܠܗ ܗܘ ܝܘܡܐ ܕܚܕ ܛܫܐ ܡܢܕܝ ܠܕܗܘ ܐܚܪܢܐ، ܘܠܐ ܚܕ ܥܠܕܐ ܗܘ ܐܚܪܢܐ. ܐܢ ܗܘ، ܗܘ ܡܝܩܪܐ ܘܐܢܐ ܟܘ ܓܠܐ ܝܠܗ ܗܡܙܡܬܐ ܐܠܚܕ ܐܝܟ ܦܪܨܘܦܐ، ܐܚܟܝ ܗܘ ܗܡܙܡ ܠܗ ܐܠܝ ܡܕܟ ܝܘܢ ܗܡܙܘܡܐ. ܐܢ ܗܘ ܐܝܬ ܪܒܐ ܩܨܬܐ ܡܘܬܒ ܠܗ ܘܫܬܝܩܐ ܒܣ، ܐܢܝ ܕܝܢܐ تجاوزات ܕܝܢܐ ܒܪܝܐ ܠܡܬܘܬ̈ܐ ܕܝܝ ܓܘ ܐܬܪܐ، ܕܐܕܝܘܡ ܠܝܬ ܠܢ ܚܕ ܐܬܪܐ، ܠܝܬ ܠܢ ܚܕ ܡܬܐ، ܡܢ ضمن ܐܝ ܥܢܟܒܐ ܕܝܘܢ ܚܝܐ ܓܘܗ، ܐܢ ܦܠܛܬ ܚܙܬ ܠܗ ܪܒܝ ܒܫܡܐ ܝܠܗ ܕܟܪ̈ܣܛܝܢܐ، ܐܚܟܝ ܡܠܝܬܐ ܝܠܗ ܥܪ̈ܒܝܐ، ܡܠܝܬܐ ܝܠܗ ܩܘܪ̈ܕܝܐ، ܡܠܝܬܐ ܝܠܗ ܝܙܝܕܝ̈ܐ. ܘܗܪ ܗܕܟ ܫܪܟܐ ܕܡܬܘܬ̈ܐ. ܐܢ ܝܠܗ ܫܬܝܩܐ ܒܘܬ ܕܐܝܐ، ܦܐ ܐܢܐ ܒܘܬ دستور ܠܐ ܫܬܩܢ. ܐܢ ܝܠܗ ܫܬܝܩܐ ܒܘܬ مفوضية انتخابات ܩܕ ܡܘܝ ܠܗ ܒܟܝܦܗ ܚܕ ܣܘܪܝܐ ܡܘܬܒܗ ܒܫܡܐ، ܦܐ ܐܢܐ ܗܩܘܝܬܝ ܓܘ دستور ܠܐ ܫܬܩܢ. ܗܩܘܬܝ ܝܠܗ ܩܕ ܗܡܙܡܢ، ܘܗܩܘܬܝ ܝܠܗ ܩܕ ܥܒܕܢ دفاع، ܘܗܩܘܬܝ ܝܠܗ ܩܕ ܡܡܛܝܢ message ܕܝܝ ܩܐ ܟܠ ܕܒܥܝܢ، ܣܒܒ ܟܠ ܒܢܝ̈ ܡܠܬܝ ܝܢܐ ܟܣܠܝ ܚܕ. ܐܢܐ ܠܝܬ ܠܝ ܓܒܐ ܘܓܒܐ ܘܠܝܬ ܠܝ ܫܡܐ ܘܫܡܐ، ܟܠܗ ܒܫܪܝܫܐ ܝܢܐ. ܗܪ ܗܕܟ ܪܒܝ آخر ܡܢܕܝ ܒܥܝܢ ܐܡܪܢܗ ܘܠܘ ܡܘܪܝ ܚܠܝ ܐܠܘܟ، إنه ܐܝܓܗ ܕܝܠܗ ܒܐܡܪܐ ܡܝܩܪܐ ܓܘܢܝ، ܐܚܢܝ ܐܝܬܠܢ ورقة، ܘܗܘ ورقة ܓܪܓ دكتور ܣܪܘܬ ܗܘܐ ܡܘܡܛܝܐ ܩܐ ܡܘܢܐ. ܩܡܘ دكتور ܣܪܘܬ ܡܡܛܝ ܠܗ ܩܐܠܝ ورقة؟ ܐܢܐ دكتور ܣܪܘܬ ܘܡܝܩܪܐ ܓܘܢܝ ܘܪܒܝܬܐ ܘܚܝܕܐ، ܟܠܗ ܟܣܠܝ ܝܢܐ ܚܕ ܘܟܠܗ ܟܣܠܝ ܝܢܐ ܡܝܩܪ̈ܐ، ܘܡܢ ܟܠܗ ܐܝܬ ܠܝ ܝܗܒܠܬܐ ܫܩܠܬܐ. ܩܡܘ دكتور ܣܪܘܬ؟ ܐܢܐ ܠܐ ܝܘܢ أبناء النهرين، ܘܐܢܐ ܠܐ ܝܘܢ ܙܘܥܐ، ܘܐܢܐ ܠܐ ܝܘܢ مجلس. ܐܢܐ بنفس الوقت ܝܘܢ ܟܠܗ، ܣܒܒ ܝܘܢ ممثلة ܕܟܠܗ، ܐܝܬ ܠܝ ܐܝܩܪܐ ܒܘܬ ܟܠܗ، ܘܟܠ ܚܕ ܡܢܗ ܕܥܒܕ ܚܕ ܡܢܕܝ ܨܦܝܝ ܩܐ ܡܠܬܝ، ܐܢܐ ܒܪܫ ܪܫܝ ܡܬܢܐ. ܐܢܐ ܠܝܬ ܠܝ ܕܓܒܐ ܐܘ ܒܥܝܢܐ ܐܘ ܒܣܢܝܢܐ، ܠܝܬ ܟܣܠܝ ܗܕܟܐ ܡܢܕܝ. ܐܝܓܗ ܕܝܠܗ ܒܐܡܪܐ تسمية، ܫܡܐ ܕܐܝܐ ܡܠܬ، ܐܚܢܝ ܕܘܟ ܥܒܝܕܐ اتفاق ܐܠܗ، ܐܢ ܝܬ ܥܒܝܕܐ اتفاق ܠܫܡܐ ܕܐܝܐ ܡܠܬ، ܝܐ ܡܝܩܪܐ ܓܘܢܝ، ܩܡܘ ܟܬܒܬ ܓܘ Facebook ܡܘܢܐ ܐܘܬ التزام ܒܘܬ ܟܠܕܢܝ ܣܘܪܝܢܝ ܐܫܘܪܝ؟ ܐܝܢܐ مسجات، SMS ܕܝܗ ܗܕܝܐ ܫܘܝܢܐ ܓܘ تلفون ܕܝܕܝ ܪܒܝ، ܩܕ ܝܠܗ ܐܡܝܪܐ ܩܐܠܝ ܐܘܬ تبني ܟܠܕܘ ܐܫܘܪܝܐ. ܠܐ ܒܣ ܐܘܢ، ܪܒܐ ܐܚܪ̈ܢܐ ܝܢܐ ܐܡܝܪܐ ܟܠܕܢܝ ܣܘܪܝܢܝ ܐܫܘܪܝ ܩܕ ܡܪܕܐ ܓܒ̈ܐ ܐܚܪ̈ܢܐ، ܐܝܢܐ ܩܐܠܝ ܡܘܚܒܪܐ ܝܢܐ ܐܡܝܪܐ ܝܢܐ ܡܘܢܐ ܠܐ ܥܒܕܬ ܠܗ، ܥܒܕܬ ܟܠܕܘ ܐܫܘܪܝܐ. ܡܘܢܐ ܠܐ ܝܠܗ ساحر، ܡܘܢܐ ܝܠܗ ܐܚܟܝ ܚܕ ܐܢܫܐ ܗܝܪܘܢܐ، ܠܐ ܬܠܩܘܢܐ ܕܘܢܝܐ ܐܠܗ. ܠܐ ܟܠ ܚܕ ܛܠܒ ܡܢܝ ܡܢܕܝ ܩܡ ܐܢܫ̈ܐ ܒܚܦܨ ܠܗ ܘܒܬܪ ܐܢܫ̈ܐ ܒܚܦܨ ܠܗ. ܗܘܝܡܘܢ ܕܘܙ ܡܢ ܓܢܘܟܘܢ ܐܝܓܗ ܡܢܝ، ܣܒܒ ܐܘܐ ܝܠܗ دستور، ܐܘܐ ܠܐ ܝܠܗ ܛܘܠܬܐ. ܐܘܐ ܝܠܗ ܚܕ ورقة ܟܬܒܐ ܚܕ ܩܐ ܙܕܩܐ ܕܐܘܡܬܢ، ܝܠܗ ܗܝܡܢܬܐ ܒܬ ܩܕܠܐ ܕܟܠܢ ܩܐ ܫܢ̈ܐ ܘܫܢ̈ܐ، ܠܐ ܝܠܗ ܕܚܕ ܝܘܡܐ ܘܬܪܝ ܩܕ ܐܢܐ ܐܕܝܘܡ ܗܕܟܐ ܝܠܗ ܦܐܫ. ܦܩܡ ܗܕܟ ܓܪܓ ܗܘܚ ܒܘܫ ܕܘܙ، ܓܪܓ ܗܘܚ ܒܘܫ ܨܦܝܐ، ܓܪܓ ܗܘܚ ܚܕ ܗܝܡܢ ܒܕܗܘ ܐܚܪܢܐ. ܩܡܘ ܠܐ ܗܘܐ ܒܒܪܘܬܐ ܒܬ ܡܘܢܐ؟ ܡܘܕܝ ܕܚܙܝܐ، ܝܥܢܝ ܡܘܕܝ ܕܚܫܝܒܐ. ܐܢܐ ܒܥܝܢ ܡܕܝܢ ܩܐ ܟܠܗ ܘܡܘܕܝܬܢ ܟܠ ܓܗܐ، ܒܣ ܗܪ مع الأسف اتهامات ܗܪ ܬܝܢܐ. ܐܢܐ ܠܐ ܡܢ ܐܘܦ ܚܕ ܓܒܐ ܘܐܝܬ ܠܝ ܐܝܩܪܐ ܒܟܠܗ ܓܒ̈ܐ. ܒܣܝܡܐ. ܡܝܩܪܬܐ ܡܘܢܐ، ܐܚܟܝ ܩܕ ܡܕܢܚ، ܐܢܐ ܦܪܨܘܦܐܝܬ ܡܝܩܪܐ ܓܘܢܝ ܪܒܐ ܪܒܐ ܟܐ ܡܚܒܢܗ ܐܝܟ ܚܕ ܪܚܡܐ، ܐܝܢܐ ܐܗܐ ܚܒܪܐ ܕܩܕ ܐܡܪ ܠܗ ܩܡܘ ܚܫܬܐ ܕܥܠ media، ܐܚܟܝ ܐܚܪܢܐ ܩܐ ܡܕܥܬܐ ܕܡܝܩܪܐ ܓܘܢܝ، ܓܪܓ ܡܕܥܚ ܩܕ media ܝܠܗ ܗܘ ܕܪܢܐ ܕܩܕ ܟܐ ܗܝܪܐ ܩܐ ܦܘܠܝܛܝܩܐ ܐܙܠܝ ܩܕܡܝܐ. ܡܝܕܝܐ ܗܘ ܡܢܕܝ ܝܠܗ ܩܕ ܥܕܢܐ ܕܣܢܝܩܘܝܬܐ ܕܗܝܪܬܐ ܗܘܝܐ ܠܗ، ܓܪܓ ܐܙܠܚ ܥܠ ܡܝܕܝܐ. ܘܐܕܝܐ ܡܝܩܪܬܐ ܡܘܢܐ، ܥܕܢܐ ܕܓܘ ܚܕ ܕܘܟܬܐ ܢܦܝܠܬܐ ܝܠܗ، ܩܕ ܣܢܝܩܬܐ ܕܐܘܡܬܐ ܝܠܗ، ܣܢܝܩܬܐ ܕܚܨܐ ܝܠܗ، ܣܢܝܩܬܐ ܕܐܢܫ̈ܐ ܝܠܗ، ܩܕ ܡܨܝ ܗܝܪܝ ܩܬܗ، ܓܪܓ ܐܙܠ ܥܠ ܡܝܕܝܐ، ܝܢ ܐܗܐ ܚܕ ܡܢܕܝ ܝܠܗ ܟܝܢܐܝܬ، ܘܐܗܐ ܡܢܕܝ ܠܐ ܝܘܢ ܒܝܕܥܝܐ ܩܡܘ ܐܗܐ ܚܒܪܐ ܬܘܢܝܐ ܝܠܗ، ܐܝܢܐ ܠܐ ܝܘܢ ܒܚܫܒܐ ܗܘܐ ܨܦܝܝ ܬܘܚܡܢܐ ܥܠܗ. ܘܡܝܩܪܬܐ ܡܘܢܐ، ܗܠ ܐܕܝܐ ܗܘ ܡܢܕܝ ܩܕ ܐܢܬ ܬܘܚܡܢܬܐ ܝܘܬ، ܘܠܐ ܩܕ ܐܝܟ ܓܒܐ ܗܘܝܐ ܬܘܚܡܢܬܐ، ܠܐ ܐܝܟ ܫܘܛܐ، ܠܐ ܐܝܟ ܚܕ ܡܢܕܝ، ܐܚܟܝ ܗܘܝܬ ܠܗ ܬܚܡܢܬܐ ܐܝܟ ܐܘܡܬܐ، ܐܚܢܢ ܒܝܕܥܝܐ ܝܘܚ ܐܢܬ ܒܡܘܕܝ ܦܨܠܐ ܟܠܝܬ ܗܘܬ ܓܘ ܕ circle ܩܕ ܡܨܝܬܘܢ ܗܘܐ ܐܗܐ دستور ܡܝܬܝܬܘܢ ܗܘܐ ܠܗ ܠܐܝܬܘܬܐ، ܬܚܡܢܬܟܝ ܝܠܗ ܐܚܟܝ ܐܘܡܬܐ، ܠܐ ܝܠܗ ܓܒܝܘܬܐ ܩܕ ܚܕ ܓܒܐ ܗܘܝܐ ܕܦܘܠܚܢܐ. ܐܚܢܢ ܟܠ ܕܟܝܘܬܐ ܕܫܘܠܟܝ، ܟܠܢ ܐܚܢܢ ܒܝܕܥܝܐ ܝܘܚ ܘܕܘܙܘܬܐ ܐܝܬܠܢ ܐܝܩܪܐ ܩܬܟܝ. ܗܘܝܬ ܒܣܝܡܐ ܪܒܝ، ܐܢܐ ܒܘܫ ܐܝܬܠܝ ܐܝܩܪܐ ܒܝܘܟܘܢ، ܘܐܢܐ ܛܠܒܢ ܡܢ ܟܠܗ ܩܕ ܗܘܝ ܠܗܘܢ ܒܒܪܘܬܐ، ܣܒܒ ܠܐ ܝܠܗ ܣܘܕܢܬܐ ܦܠܚܚ ܡܘܕܠܐ، ܦܠܚܚ ܩܐ ܚܕ ܢܝܫܐ، ܐܚܟܝ ܚܕ ܠܝܬ ܠܗ ܒܒܪܘܬܐ ܒܕܗܘ ܐܚܪܢܐ. ܐܢܐ ܠܐ ܝܘܢ ܡܢ ܕܐܘܐ مبدأ نهائياً. ܒܚܝܠܐ ܕܡܪܝܐ، ܬܦܩܬܐ ܒܬ ܗܘܝ ܠܢ ܒܓܠܕܘܬܐ، ܦܪܨܘܦܐܝܬ، ܘܕܐܟܝ ܕܒܝܕܥܝܐ ܝܘܬ ܓܡܥܝܬ̈ܐ ܒܬ ܗܘܝ ܠܢ ܘܬܦܩܝܬ̈ܐ ܒܬ ܗܘܝ ܠܢ، ܩܐ ܕܥܬܝܕ ܕܐܗܐ ܐܘܡܬܐ، ܩܕ ܐܙܠܐ ܠܩܕܡܐ ܓܘ ܐܝܕܬ̈ܐ ܡܗܝܪ̈ܐ. ܡܘܢܐ، ܗܘܝܬ ܒܣܝܡܬܐ ܩܐ ܕܐܗܐ ܬܦܩܬܐ، ܩܐ ܕܐܗܐ report ܕܝܗܒܐ ܠܟܝ، ܘܐܢܐ ܡܢ ܓܒܐ ܕܟܠ ܐܘܡܬܐ ܐܡܪܢ ܗܘܝܬ ܪܒܐ ܒܣܝܡܬܐ. ܗܘܝܬ ܪܒܐ ܒܣܝܡܐ ܪܒܝ. ܦܘܫ ܒܫܝܢܐ. ܪܒܐ ܒܫܝܢܐ، ܐܠܗܐ ܡܢܘܟ.